ଆଜି ସାବିତ୍ରୀ ଲାଗି ପୁରା ଲେଟେଷ୍ଟ କଲେକ୍ସନ ମାନେ ନେଇକିରି ଆସିଛୁ। କେତେ ୟୁନିକ୍ ଡିଜାଇନର ଶାଢ଼ୀଟି ଆସିଯାଇଛେ ଯେ। ଆପଣ ମାନେ କିଛି ବି ନାଇଁ ଡରବେ, ଅଲ ଓଭର ଇଣ୍ଡିଆ ସବୁଆଡେ ଡେଲିଭରି ହଉଛେ। ସାବିତ୍ରୀ ଲାଗି ଖାସ୍ ଆସିଛି ଦେଖୁନ୍। ସୂତା ଡିଜାଇନ ତ ପୁରା ୟୁନିକ୍ ରହୁଛେ। ଦେଖୁନ୍, ମୁଇଁ ଯେନ୍ ପିନ୍ଧିଛେ ପୁରା ସେମ୍ ପ୍ୟାଟର୍ନ ଅଛେ ଇ ଶାଢ଼ୀର। କୋଣାର୍କ ପ୍ୟାଟର୍ନରେ ଅଛେ, ବହୁତ ସୁନ୍ଦର କଲେକ୍ସନଟେ ଅଛେ, ମୋଷ୍ଟ ଡିମାଣ୍ଡିଂ କଲେକ୍ସନଟେ। ଷ୍ଟକ୍ ମାନେ ନାଇଁ ରହେ, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ ହେଇଯାସି। ଇନୁ ଅନଲାଇନ ଅଫଲାଇନ ଦୁହିନର ସୁବିଧା ଅଛେ। ହଁ। ହେଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍‌କେ। ଜୁହାର, ଜୟ ମା ଘଣ୍ଟେଶ୍ୱରୀ। ଦେଖୁନ୍, ଆଜି ସାବିତ୍ରୀ ଲାଗି ପୁରା ଲେଟେଷ୍ଟ କଲେକ୍ସନ ମାନେ ନେଇକିରି ଆସିଛୁ। ଆଉ ବିହାଘରିଆ ବି କଲେକ୍ସନ ମାନେ ନେଇକିରି ଆସିଛୁ। ଆଉ ଆମର ପାଖେ ତ ଆପଣ ମାନେ ଜାନିଥିବେ, 500ରୁ ଶାଢ଼ୀ ଷ୍ଟାର୍ଟ ଅଛେ। ବିହାଘର କି ବଡୁଘର କି ବିଜନେସ କରବା ଲାଗି ଭାତ ଖୁଆ ଘର, ସବୁ କଲେକ୍ସନ ଇନୁ ମିଲିଯିବା ଆପଣ ମାନଙ୍କୁ। 500ରୁ ନେଇକିରି 15,000 ତକ୍ କଟନ ଶାଢ଼ୀ ମିଲିଯିବା, ପାଟ ଶାଢ଼ୀ ମିଲିଯିବା, ମିକ୍ସ ପାଟ, ଅରିଜିନାଲ ପାଟ, ମିନି ବୁଟି, କଟନ ପାଟ, ଇନୁ ସବୁ କିଛି ଆଭେଲେବୁଲ ଅଛେ। ଆଉ ଆଜି ଜାଣା ନୂଆ ଆସିଛେ, ସେଇଟା ହିଁ ଆମେ ଦେଖେଇଦେମା। ଇ ସବୁ ଦେଖମା ନା? ହଁ। ଯାହା ଅଛେ ଦେଖୁନ୍, ଇ ସବୁ ଦେଖିଦେମା ଆଜି। ଖାଲି ଭିଡିଓରେ ବନି ରହୁନ୍। ଏଇଟା ଦେଖୁନ୍, ଫାର୍ଷ୍ଟ କଲେକ୍ସନ ଏଇଟା କେତେରୁ ଷ୍ଟାର୍ଟ ହେଇଗଲା? ଏଇଟା ଆସିଯିବା 3300ରୁ। 3300 ଟଙ୍କାରେ। ଆଉ ଫୁଲ ଲମ୍ବା ଚଉଡ଼ା ସାଙ୍ଗେ ହିଁ ଆସବା। ପୁରା 12 ହାତ ରହୁଛେ। ପୁରା 12 ହାତ। ଇ ଶାଢ଼ୀ ମାନକୁ ବ୍ଲାଉଜ ପିସ୍ ନାଇଁ ଆସେ, ଏକ୍ସଟ୍ରା ବ୍ଲାଉଜ ପିସ୍ ମିଲିଯିବା। ହଁ। ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ବି 3300। 3300 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ତାର ବାଦ ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ଷ୍ଟାର ସପ୍ଟା ଡିଜାଇନରେ ଅଛେ। ଏଇଟା 3200। 3200 ଟଙ୍କା। ଏଇଟା ଗୋଟେ ତାର ବାଦ ହାଫ ହାଫରେ ନା? ହଁ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 2900। 2900 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଡବଲ ବର୍ଡର ଉପରେ ଆସିଗଲା। ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଆଉ ଏଇ ସବୁଥିରେ ବ୍ଲାଉଜ ପିସ୍ ନାଇଁ ରହେ। ନାଇଁ ଆସେ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 3100। 3100 ଟଙ୍କା। ଏଇଟା ବି ଇ ଶାଢ଼ୀ ମାନେ ବି ଦେଖୁନ୍, ଲମ୍ବା ଚଉଡ଼ା ବହୁତ ହି ବଢିଆ ଆସବା। ଦେଖୁନ୍, ରେଞ୍ଜ କମ୍ ଅଛେ, ଲେକିନ୍ ଲମ୍ବା ଚଉଡ଼ାର କିଛି କମ୍ପ୍ଲେନ ନାଇଁ ଆସେ। ଏଟାର ପ୍ରାଇସଟା? 3300। 3300 ଟଙ୍କା। ରେଡ୍ ଲାଇଟ୍ କଲର ଆଉ ଗ୍ରୀନର କମ୍ବିନେସନରେ ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍? ଏଇଟା 3100। 3100 ଟଙ୍କା। ତାର ବାଦ ଏଇଟା ଆସିଗଲା ସପ୍ଟା ଡିଜାଇନ ଉପରେ। ହଁ। ଆଞ୍ଚଲ ସ୍ୱସ୍ତିକରେ ଅଛି। ସାଙ୍ଗେ ସାଙ୍ଗେ ଅର୍ଡର କରବେ ଦେଖୁନ୍, ନହେଲେ ଆମର ଷ୍ଟକ୍ ମାନେ ନାଇଁ ରହେ, ସାଙ୍ଗେ ସାଙ୍ଗେ ଷ୍ଟକ୍ ଆଉଟ ହେଇଯାସି। ଯେନ୍ ମାନେ ଦେଖୁନ୍ ଅର୍ଡର କରି ନାଇଁ ପାରବେ, ତ ନେକ୍ସଟ ଟାଇମ ଇ ଷ୍ଟକ୍ ମାନେ ଆଉ ନାଇଁ ଆସେ। ଦେଖୁନ୍, ଏଇଟା ଆସିଯିବା 3000ରେ। 3000 ଟଙ୍କାରେ। ଯେତେ ଜଲଦି ହଉଛି ଟିକେ ବୁକିଂ କରୁନ୍, ମୋବାଇଲ ନମ୍ବର ତ ସ୍କ୍ରିନରେ ଦିଆ ହେଇଛେ। ହଁ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 3400। 3400 ଟଙ୍କା। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ପିଙ୍କ ଆଉ ବ୍ଲୁ କଲର କମ୍ବିନେସନରେ। ଏଇଟା ପ୍ରାଇସ୍? ଏଇଟା ଆସିଯିବା 2900। 2900। ତାର ବାଦ ଦେଖୁନ୍, ଆଜି ଏକ ସେ ଏକ ଭେରାଇଟି ଆସିଯାଇଛେ। ଆଉ କମ୍ ରେଞ୍ଜରେ ଦେଖୁନ୍, ପୁରା ବଢିଆ ବଢିଆ ପ୍ୟାଟର୍ନ ମାନେ ଆସିଛି। ସବୁ କମ୍ କମ୍ ପ୍ରାଇସରେ ଅଛି ଦେଖୁନ୍। ଏଇଟା ପ୍ରାଇସ୍? ଆସିଯିବା 3000ରେ। 3000 ଟଙ୍କାରେ। ତାର ବାଦ କଫି କଲରରେ ଆଞ୍ଚଲଟା ଅଛି, ଏଇଟା ପିଙ୍କ କଲରରେ ଫୁଲ ବଡି। ଏଇଟା ପ୍ରାଇସ୍? ଏଇଟା ଆସବା 3300ରେ। 3300। ଏଇଟା ମାଇସାର, ଆଇସାର କି ବଡୁ ଘର ଲାଗି ବି ଆପଣ ମାନେ ନେଇ ପାରବେ। ନେଇ ପାରବେ, ଆରାମ ସେ ବ୍ୟବହାର ବି ଦେଇ ପାରବେ। ଏଟାର ପ୍ରାଇସଟା? 3000ରେ ଆସିଯିବା। 3000 ଟଙ୍କାରେ। Next collection. Double border ଉପରେ ଅଛି। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡିଟା। ଏଟାର ପ୍ରାଇସ୍? ଏଇଟା 3200। 3200 ଟଙ୍କା। ଏଇଟା ଗୋଟେ ଦେଖୁନ୍, ଏଇଟା ଗ୍ରୀନ କଲରରେ ଆଞ୍ଚଲ ଅଛି ଆଉ ଫୁଲ ବଡିଟା ଅଛି ରେଡ କଲରରେ। ଏଇଟା ଆସିଯିବା 3100। 3100 ଟଙ୍କା। ତାର ବାଦ ଦେଖୁନ୍, ଏଇଟା ପରଭା ଡିଜାଇନ ଉପରେ ଆସିଗଲା। ହଁ। ଆଞ୍ଚଲ ଅଛି ବ୍ଲାକ୍ କଲରରେ, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍? ଏଇଟା 3200। 3200 ଟଙ୍କା। ତାର ବାଦ ଦେଖିଦେମା ଦେଖୁନ୍, ପିଙ୍କ ଆଉ ଏଇଟା ବ୍ଲୁ କଲରର କମ୍ବିନେସନରେ। ହଁ। ଏଇଟା? ଏଇଟା ଆସବା 3000ରେ। 3000 ଟଙ୍କାରେ। ଦେଖୁନ୍, କଫି କଲର ଆଉ ଲାଇଟ କଲର କମ୍ବିନେସନରେ ଏଇଟା ଆସିଗଲା। ଆଉ ଏଟାର ପ୍ରାଇସ୍? ଏଇଟା ବି ଆସିବା 3000ରେ। 3000 ଟଙ୍କାରେ। ନେକ୍ସଟ କଲେକ୍ସନ, ମେହେନ୍ଦି କଲରରେ ନା, ଏଇଟା ଡବଲ ସପ୍ଟା ବାଲା, ଷ୍ଟାର ସପ୍ଟାରେ। ହଁ। ଆଞ୍ଚଲ, ଏଇଟା ଫୁଲ ବଡି। ଏଇଟା? ଏଇଟା 2900ରେ ଆସବା। 2900। ଏଥିରେ ବ୍ଲାଉଜ ପିସ୍ ଆସୁଛେ? ନାଇଁ, ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ଗୋଟେ ଆସିଗଲା ଦେଖୁନ୍, କଫି କଲର ଆଉ ଲାଇଟ କଲର କମ୍ବିନେସନ। ଆଉ ଏଟାର ପ୍ରାଇସଟା? 3200। 3200। କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଦେଖୁନ୍। କମ୍ କମ୍ ପ୍ରାଇସ୍ ହେଲେ ବି ବହୁତ ବଢିଆ ଅଛି। ଆଉ ଏଟାର ପ୍ରାଇସଟା? ଏଇଟା ଆସିବା 3100। 3100 ଟଙ୍କା। ତାର ବାଦ ଏଇଟା ଗୋଟେ ଦେଖୁନ୍, ଗ୍ରୀନ କଲର ଆଉ ଏଇଟା ମେରୁନ କଲର କମ୍ବିନେସନ। ଆଞ୍ଚଲ ଆଉ ଫୁଲ ବଡିଟା ଦେଖିଦେମା। ଇଟାର ପ୍ରାଇସଟା? 3400। 3400 ଟଙ୍କା। ଯାହାକି ଯେନ୍ଟା ଭଲ୍ ଲାଗୁଛେ, ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଶୋ ହେଇଛେ, ହେନୁ ପଠେଇକରି ଟିକେ ଜଲଦି ବୁକିଂ କରୁନ୍। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢୀଟା ଯେ। 3300। 3300 ଟଙ୍କା। ସାଇନିଂ ବି ମସ୍ତ ଆସୁଛେ ନା? ହଁ। ଏଇଟା ଦେଖୁନ୍। ଏଇଟା ହଉଛେ ଆଁଚଲ, ଏଇଟା ହଉଛେ ଫୁଲ ବଡି। ଇଟାର ପ୍ରାଇସ୍? 3400। 3400। ଇ ସବୁ ତ ଆମେ ଇହାଦେ ଦେଖୁଥିନା ବିନା ବ୍ଲାଉଜ ପିସ୍ ବାଲା। ଇହାଦେ ଆମେ ଦେଖମା ଦେଖୁନ୍ ବ୍ଲାଉଜ ପିସ୍ ବାଲା। ଏବେ ଯାହା ଦେଖମା ସବୁ ବ୍ଲାଉଜ ପିସ୍ ଉପରେ। ବ୍ଲାଉଜ ପିସ୍ ବାଲା। ଦେଖୁନ୍, ବ୍ଲାଉଜ ପିସ୍ ଉପରେ ଏଇଟା ଆସିଗଲା ଦେଖମା। ଏଇଟା ଅଛି ସେ ଚଉଡ଼ା ବର୍ଡର ଟାଇପରେ। ହଁ। ଆଁଚଲଟା, ଏଇଟା ହଉଛେ ଫୁଲ ବଡି। ଆଉ ଇତାର ପ୍ରାଇସଟା କାଣା ଅଛେ? ଏଇଟା 3800। 3800 ଟଙ୍କା। ତାର ବାଦ ଏଇଟା ଆସିଗଲା ରେଡ୍ କଲରରେ ଗୋଲ୍ଡେନର କାମ ହେଇଛେ ଦେଖୁନ୍, ଆଉ ସାଇନିଂ ବି ମସ୍ତ ଅଛେ। ଦେଖୁନ୍। ଆଁଚଲଟା କଫି କଲରରେ ଅଛେ। ଏଇଟା ଫୁଲ ବଡି। ଏଇଟାର ପ୍ରାଇସଟା? 4600। 4600 ଟଙ୍କା। ତାର ଆଉ ଗୁଟେ ଏଇଟା କଲର ଆସବା ଦେଖୁନ୍। ଏଇଟା କଲର ଅପସନରେ ଆସି ଯାଉଛେ। ଏଇଟା ଆଁଚଲ, ଏଇଟା ଫୁଲ ବଡି, ଏଇଟା ହଉଛେ ଆଁଚଲଟା। ଏଇଟା ପ୍ରାଇସ୍? ଏଇଟା 4600। 4600। ଦେଖୁନ୍ ଷ୍ଟାର ସପ୍ଟାରେ। ଆଉ ଏଇଟା ଦେଖୁନ୍, ଏଇଟା ଗୁଟେ ପପୁଲାର ଡିଜାଇନଟେ ଦେଖୁନ୍। ହଁ, ବହୁତ ଡିମାଣ୍ଡିଂ। ଏଇଟା ହଉଛେ ଆଁଚଲଟା। ଏଟାର ପ୍ରାଇସଟା? ଏଟା 5500। 5500 ଟଙ୍କା। ତାର ବାଦ ଏଇଟା ଆସିଗଲା ଦେଖୁନ୍, ବ୍ଲୁ ସାଙ୍ଗେ ଲାଇଟର କମ୍ବିନେସନ ଅଛେ। ଆଁଚଲଟା ଏଇଟା ବ୍ଲୁ କଲରର, ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା 4500। 4500 ଟଙ୍କା। ତାର ବାଦ ୟେଲୋ ରେଡର କମ୍ବିନେସନରେ ଦେଖୁନ୍, ଏଇଟା ହଉଛେ ଆଁଚଲ। ଇ ସବୁ ଶାଢୀରେ ବ୍ଲାଉଜ ପିସ୍ ଆଭେଲେବଲ ଅଛେ। ଆସିଯିବା। ଆଉ ଯାହାକେ ଦରକାର ଟିକେ ଜଲଦି ଜଲଦି ବୁକିଂ କର। 4500ରେ ଆସିବା। 4500 ଟଙ୍କାରେ। ଏଇଟା ଗୋଟେ ଆସିଗଲା, ଆଁଚଲଟା ବ୍ଲୁ କଲରରେ ଅଛେ, ଏଇଟା ହଉଛେ ଫୁଲ ବଡିରେ ମିଲନ ଡିଜାଇନ ଟାଇପରେ ଅଛେ ନା? ହଁ। ଏଟାର ପ୍ରାଇସଟା? ଏଟା 4200ରେ ଆସିବା। 4200 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ମୋଷ୍ଟ ଡିମାଣ୍ଡିଂ କଲେକ୍ସନରେ। ବହୁତ ଡିମାଣ୍ଡ ଅଛି ଦେଖୁନ୍। ଏଇଟା ଆସିଯିବା 4800ରେ। 4800ରେ। ତାର ବାଦ ଆସିଗଲା ଏଇଟା ମେରୁନ୍ କଲର, ରେଡ୍ କଲରର କମ୍ବିନେସନ ଦେଖୁନ୍। ଏଇଟା ସବୁ ବିହାଘରିଆ କଲେକ୍ସନ ମାନେ ଆପଣମାନଙ୍କୁ ଦେଖା ହଉଛେ। ଆଉ ସାବିତ୍ରୀ ଲାଗି ବି ଆପଣମାନେ ନେଇ ପାରବେ। ଏଇଟା 5800ରେ ଆସବା। 5800। ଏଇଟା ଗୋଟେ ଦେଖୁନ୍, ପୁରା ସପ୍ଟାରେ କେତେ ବଢିଆ ହେଇଛେ। ଏଇଟା ଫୁଲ ସପ୍ଟାରେ ଅଛି। ଏଇଟା ହଉଛେ ଆଁଚଲଟା, ବଡିଟା ଦେଖିବେ ଦେଖୁନ୍। ଏଇଟା ଚେସ୍ ପଟି ସପ୍ଟାରେ ପୁରା ଫୁଲ ବଡିଟା ଅଛି। ଆଉ ତାର ପ୍ରାଇସଟା? ଏଇଟା 6000ରେ ଆସବା। 6000 ଟଙ୍କାରେ। ଏଇଟା ଗୋଟେ ତାର ଦେଖୁନ୍, ଆଁଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା ଆସିବା 5800ରେ। 5800 ଟଙ୍କା। ତାର ବାଦ ନେକ୍ସଟ କଲେକ୍ସନ ଦେଖୁନ୍, ରାମା ଗ୍ରୀନ ଆଉ କଫି କଲରର କମ୍ବିନେସନରେ ଅଛି ନା? ହଁ। ଆଁଚଲଟା ଏଇଟା ବ୍ଲାକର ଅଛି। ଏଇଟା ପ୍ରାଇସଟା? ଏଇଟା 4800। 4800 ଟଙ୍କା। ତାର ବାଦ ରାମା ଗ୍ରୀନ ବ୍ଲୁ କଲର କମ୍ବିନେସନରେ ଏଇଟା ହଉଛେ ଫୁଲ ବଡି ସାରା ଗୁଟେ ପ୍ରିଣ୍ଟ ଅଛି। ଏଇଟା? ଏଇଟା ଆସବା 3800। 3800। ଦେଖୁନ୍, ଏ ସବୁ ଏଇଟା ମିଡିୟମ ରେଞ୍ଜର କଲେକ୍ସନ ମାନେ, ଯେନ୍ଟା କି ଆପଣ ମାନେ ନିଜେ ବି ବ୍ୟବହାର କରିପାରିବେ, ବହୁତ ବଢିଆ ଲାଗବା। ଲମ୍ବା ଚଉଡ଼ା ପୁରା ସାଙ୍ଗେ ପରଫେକ୍ଟ, ପୁରା ବଢିଆ ଆସବା କଲର ସାଙ୍ଗେ। ଦେଖୁନ୍। ଏଟାର ପ୍ରାଇସଟା? 4800। 4800 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ମାଛ ଡିଜାଇନ ଉପରେ। ଏଇଟା ହଉଛେ ଆଁଚଲ। ଷ୍ଟାଣ୍ଡାର୍ଡ ବର୍ଡର ଉପରେ ବି ଅଛି ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା 5500ରେ ଆସବା। 5500 ଟଙ୍କାରେ। Next collection red light colour କମ୍ବିନେସନରେ ଅଛି। ଏଇଟା ଫୁଲ ବଡିଟା, ଏଇଟା ହଉଛେ ତାର ଆଁଚଲଟା। ଏଟାର ପ୍ରାଇସଟା? ଏଇଟା ଆସିଯିବା 4000ରେ। 4000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, ବକ୍ସ ଟାଇପର ଡିଜାଇନ ଅଛି। ପିଙ୍କ ଆଉ ବ୍ଲୁ କଲରର କମ୍ବିନେସନରେ ଅଛି ନା? ଆଉ ତାର ଆଁଚଲଟା ଦେଖୁନ୍ ଏଇଟା, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା ଆସବା 4800। 4800। ଏଇଟା ଗୋଟେ ମଠା କଲର ଟାଇପରେ ଅଛି ଦେଖୁନ୍, ମଠା କଲର ରେଡ୍ କଲର କମ୍ବିନେସନ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ଆସିଯିବା 6000ରେ। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ମେହେନ୍ଦି କଲରରେ କାମ ଦେଖୁନ୍, କଫିରେ ଅଛି, ଡାର୍କ କଫି। ଆଁଚଲଟା ମେହେନ୍ଦି କଲରରେ ଅଛି, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ଏଟାର ପ୍ରାଇସଟା? ଏଇଟା ଆସବା 4800ରେ। 4800 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଛୋଟ ଛୋଟ ଟେରାକୋଟା ଗଛ ଡିଜାଇନ ସବୁ ଏଥିରେ ଆସିଯାଉଛି ଦେଖୁନ୍। Red, black, maroon colour, light colour କମ୍ବିନେସନରେ ଅଛି। ପୁରା ମଲ୍ଟି କଲର ହିସାବରେ ଅଛି। ଏତେ ପ୍ରାଇସ୍ ଟା? 5000ରେ। 5000 ଟଙ୍କାରେ। ତାର ବାଦ ରାମା ଗ୍ରୀନ ଉପରେ ଗୁଟେ ଆସିଗଲା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ବ୍ଲୁ କଲରରେ ଅଛି ନା? ହଁ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ସେ ମୟୂର ଡିଜାଇନରେ ଅଛି। ହଁ। ଏଇଟା ଆସିବା 5200ରେ। 5200 ଟଙ୍କାରେ। ତାର ବାଦ ଆସିଗଲା ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ରେଡ୍ କଲରରେ। ଆଉ ଏଇଟା ଗୋଟେ ବହୁତ ସୁନ୍ଦର କଲେକ୍ସନରେ ଏଇଟା ଆସିଯାଇଛେ। ଏଇଟା ପ୍ରାଇସ୍ ଟା? ଏଇଟା 5500ରେ ଆସବା। 5500 ଟଙ୍କାରେ ଆସିଯାଉଛି। ଆମେ ମିଡିୟମ ରେଞ୍ଜର ଏତ୍କି ଦେଖଲା, ଇହାଦେ ଦେଖୁନ୍ ଡବଲ ବର୍ଡରର କେତେଟା ଦେଖମା ଆମେ। ଡବଲ ବର୍ଡର ଉପରେ? ହଁ। ଯେନେ କି ଫୁଲ ବର୍ଡରରେ ନା? ହଁ। ଆଉ ଏଇଟା ଅଛି ସିଲ୍କ ବର୍ଡର, ଦେଖୁନ୍। ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଏଇଟା ହଉଛି ଆଞ୍ଚଲ। ଆଉ ତାର ପ୍ରାଇସ୍ ଟା? 4200ରେ ଆସବା। 4200 ଟଙ୍କାରେ। ଏଇଟା ବି ସବୁ ସିଲ୍କ ବର୍ଡର ଆସିଯାଉଛେ। ଯାହାକେ ବି ଯେନ୍ଟା ଭଲ ଲାଗୁଛେ, ଖାଲି ଟିକେ ଜଲଦି ଜଲଦି ବୁକିଂ କରିନେବେ। ତାର ବ୍ଲାଉଜରେ ୱାର୍କ ଆସବା ଦେଖୁନ୍। ଓ, ବ୍ଲାଉଜ ପିସ୍ ବି ୱାର୍କ ଆସିଯାଉଛେ ଡବଲ ବର୍ଡରରେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ଆସିଯିବା 4800ରେ। 4800 ଟଙ୍କାରେ। ଆଉ କେନ୍ କଲେକ୍ସନ ଆପଣଙ୍କୁ ଭଲ ଲାଗୁଛେ, କମେଣ୍ଟ ସେକ୍ସନରେ ଟିକେ ଜଣାବେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ମେହେନ୍ଦି କଲର ଆଉ ବ୍ଲୁ କଲର କମ୍ବିନେସନରେ। ଏଟାର ପ୍ରାଇସ୍ ଟା? ଏଇଟା ଆସିଯିବା 4200ରେ। 4200 ଟଙ୍କାରେ। ଏଇଟା ଗୋଟେ ରାମା ଗ୍ରୀନରେ। 4500, 5000 ଭିତର କଲେକ୍ସନ ବି ଦେଖମା। ହଁ। ଏଇଟା ଗୋଟେ ଦେଖୁନ୍, ଡବଲ ବର୍ଡର ଅଛି, ରାମା ଗ୍ରୀନରେ ବ୍ଲୁର କମ୍ବିନେସନ। ଆଉ ଏଟାର ପ୍ରାଇସ୍ ଟା? ଏଇଟା 4200ରେ ଆସବା। 4200, ସବୁ ସିଲ୍କ ବର୍ଡରରେ ନା? ହଁ, ଏଇଟା ଗୋଟେ ସୂତା ବର୍ଡରରେ ଆସବା ଦେଖୁନ୍। ସୂତା ବର୍ଡରରେ ଏଇଟା କୋଣାର୍କ ପ୍ୟାଟର୍ନରେ ଅଛି ଦେଖୁନ୍। ହଁ। ଆଉ ଏଟା ଆଞ୍ଚଲଟା, ଯେନ୍ ମାନେ ହାଇ ରେଞ୍ଜ ଉପରେ ଟିକେ ୟେଲୋ କଲର ଉପରେ ଶାଢୀ ଖୋଜୁଛନ୍, ଏଇଟା ନେଇ ପାରବେ ଦେଖୁନ୍। 4200ରେ। 4200। ଏଇଟା ଗୋଟେ ଆସିଗଲା। ତାର ବାଦ ଏଇଟା ପର୍ପଲ ପିଙ୍କ ଟାଇପରେ ଅଛି ନା? ହଁ। ଆଉ ରେଡର କମ୍ବିନେସନ ଅଛି। ଏଟା ପ୍ରାଇସ୍ ଟା? 4200। 4200। ଏଇଟା ଗୋଟେ ଆସିଗଲା ଦେଖୁନ୍, ପର୍ପଲ କଲରରେ ମେରୁନର କମ୍ବିନେସନ। ଏଟାର ଫୁଲ ବଡିଟା ଦେଖୁନ୍, ଟେରାକୋଟା ଡିଜାଇନରେ। ହଁ। ଏଇଟା ହଉଛି ଆଞ୍ଚଲଟା। ହଁ। ଏଟାର ପ୍ରାଇସ୍ ଟା? 4000ରେ ଆସବା। 4000 ଟଙ୍କାରେ। ତାର ବାଦ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ଏଇଟା ବି ସବୁ ଏଇଟା ଡବଲ ବର୍ଡରର କଲେକ୍ସନ। ବହୁତ ଜଣ କହୁଥିଲେ ଡବଲ ବର୍ଡର ମିଡିୟମ ରେଞ୍ଜରେ ଦେଖୁନ୍ ବୋଲି, ଏଇଟା ସବୁ ଆସିଯାଇଛି। ବ୍ଲାଉଜରେ ୱାର୍କ ଆସବା। ଗୋଟେ ବ୍ଲାଉଜ ପିସ୍ ଫୁଲ ୱାର୍କ ଆସିଯାଉଛି। ଏଇଟା ଆସବା 4500। 4500 ଟଙ୍କା। ଇହାଦେ ଆମେ ଦେଖଲା 4.5 ଭିତରେ ଡବଲ ବର୍ଡର, ଇହାଦେ 5, 5.5 ଭିତରେ ଦେଖମା। ଦେଖୁନ୍, ସବୁ ଟାଇପରେ ଇନୁ ଶାଢୀ ମିଲି ଯାଉଛେ। ଆପଣ ମାନେ ଖାଲି ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ନାଇଁ ହେଲେ ଯିଏ ଦୁରିଆ ରହୁଛନ୍, ଆପଣ ମାନେ ଅନଲାଇନ ବି ଅର୍ଡର କରି ପାରବେ। ଆଉ ଇନୁ ଅନଲାଇନ ଅଫଲାଇନ ଦୁହିନର ସୁବିଧା ଅଛେ। ହଁ, ଅଲ ଓଭର ଇଣ୍ଡିଆ ସବୁଆଡେ ଯିବା। ଏଇଟା ସବୁ ଆସିଯିବା 5200। 5200 ଟଙ୍କା। ଏଇଟା ଗୋଟେ ଆସିଗଲା ଦେଖୁନ୍, red colour blue colour combination. ଏଟାର ପ୍ରାଇସ୍ ଟା? 5200। 5200 ଟଙ୍କା। ତାର ବାଦ ଏଇଟା ଗୋଟେ ରେଡ୍ ଆଉ ମେହେନ୍ଦିର କମ୍ବିନେସନରେ ଆସିଯାଇଛେ। ଦେଖୁନ୍, ଆଞ୍ଚଲଟା ଅଛି ମେହେନ୍ଦି କଲରରେ, ଆଉ ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ବି 5200ରେ ଆସବା। 5200 ଟଙ୍କା। ତାର ବାଦ ଦେଖୁନ୍, ଏଇଟା ଗୋଟେ ଆସିଗଲା ପର୍ପଲ କଲରରେ ବ୍ଲୁର କମ୍ବିନେସନ। ସବୁ ପାଟ ବର୍ଡର ଉପରେ ଆସବା ଦେଖୁନ୍। ଏଇଟା ବି 5200ରେ ଆସବା। 5200 ଟଙ୍କା। ତାର ବାଦ ଆସିଗଲା ଏଇଟା ବ୍ଲୁ କଲର ଅରେଞ୍ଜ କଲର କମ୍ବିନେସନରେ। ଆଞ୍ଚଲଟା ଦେଖୁନ୍, ଏଇଟା ମାଛ ଡିଜାଇନରେ ଅଛି। ଏଇଟା ହଉଛି ଫୁଲ ବଡି। ଏଇଟା 5000ରେ ଆସବା। 5000 ଟଙ୍କାରେ। ତାର ବାଦ ସାଇନିଂ ରାମା ଗ୍ରୀନରେ। ହଁ। ଦେଖୁନ୍, ଆଉ ମେରୁନର କମ୍ବିନେସନ ଅଛି। ଆଞ୍ଚଲ ଅଛି ମାଛ ଡିଜାଇନରେ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 5200। 5200 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ରେଡ୍‌ରେ ଏଇଟା ବ୍ଲୁର କମ୍ବିନେସନ ଆସିଗଲା। 3D pattern ଉପରେ ଅଛି। ଏଇଟା ହଉଛି ଆଞ୍ଚଲଟା। ଏଟାର ପ୍ରାଇସ୍ ଟା? 5200। 5200 ଟଙ୍କା। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ହିଁ ଆସିଛେ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା 5000ରେ ଆସବା। 5000 ଟଙ୍କାରେ। ଇହାଦେ ଆମେ ଦେଖମା, ଦେଖୁନ୍, ଟିକେ ଉଚ୍ଚା ରେଟ୍ କେ ଶାଢ଼ୀ ମାନେ। ଧୀରେ ଧୀରେ ସବୁ କଲେକ୍ସନ ଆଜି ଦେଖମା, ଖାଲି ଭିଡିଓରେ ଫାର୍ଷ୍ଟ ରୁ ଲାଷ୍ଟ ତକ୍ ବନି ରହୁନ୍। ଦେଖୁନ୍। ଏଇଟା ଗୋଟେ ଆସିଗଲା, ଶ୍ରୀଯନ୍ତ୍ରରେ ଆଞ୍ଚଲ ଅଛି ନା? ହଁ, ତାର ବ୍ଲାଉଜରେ ୱାର୍କ ଅଛି। ଦେଖୁନ୍। ଆଉ ଫୁଲ ବଡିରେ ଦେଖୁନ୍, ଏ ଡବଲ ବର୍ଡର ମାଛ ବର୍ଡରରେ। ହଁ। ଆଗୁ ଯେନ୍ ଦେଖୁଥିଲା ସବୁ ଫୁଲ ବର୍ଡରରେ ଦେଖୁଥିଲା। ଏଟାର ପ୍ରାଇସ୍ ଟା? 6500ରେ ଆସବା। 6500 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଲା ଆଠ ବର୍ଡର ଉପରେ। ଏଇଟା ହଉଛି ଆଞ୍ଚଲ। ଆଉ ସବୁଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା। ହଁ। ଏଟାର ପ୍ରାଇସ୍ ଟା? 7000। 7000 ଟଙ୍କାରେ। ନେକ୍ସଟ କଲେକ୍ସନ ଆସିଗଲା ନବକୋଠି। ହଁ। ଏଇଟା ହଉଛି ଆଞ୍ଚଲ। ଏଇଟା ଷ୍ଟାଣ୍ଡାର୍ଡ ବର୍ଡରରେ ଅଛି ନା? ହଁ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 6000ରେ। 6000 ଟଙ୍କାରେ। ତାର ବାଦ ଦେଖୁନ୍, ଏବେ ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ ଯେ। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା ବି ଆସବା 6000ରେ। 6000 ଟଙ୍କାରେ। ଏଇଟା ଗୋଟେ ତାର ବାଦ କୋଣାର୍କ ପ୍ୟାଟର୍ନ ଉପରେ ଆସିଗଲା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ। ପିଙ୍କରେ କଫି। ଏଇଟା ଫୁଲ ବଡି ଦେଖୁନ୍, କୋଣାର୍କ ପ୍ୟାଟର୍ନରେ ଅଛି, ବହୁତ ସୁନ୍ଦର କଲେକ୍ସନଟେ ଅଛି। 7500ରେ ଆସବା। 7500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, କଲର କମ୍ବିନେସନ ତ ମସ୍ତ ଅଛି ପୁରା। ଦେଖୁନ୍। ଆଁଚଲ। ପର୍ପଲ ଆଁଚଲ ଦେଇଛେ, ପର୍ପଲ କଲରର। ଆଉ ତାର ପ୍ରାଇସଟା? 6000ରେ ଆସବା। 6000 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍, କୋଣାର୍କ ମନ୍ଦିର ଆଉ କୋଣାର୍କ ଚକ୍ରରେ ଅଛି ଆଁଚଲଟା ଏଇଟା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସଟା? ଏଇଟା ଆସିଯିବା 6500ରେ। 6500 ଟଙ୍କାରେ। ପ୍ରାଇସ୍ ଦେଖୁନ୍, କେତେ କମ୍ କମ୍ ପ୍ରାଇସରେ କେତେ ୟୁନିକ୍ ୟୁନିକ୍ ଡିଜାଇନର ଶାଢୀ ମିଲି ଯାଉଛେ ଯେ। ଆଁଚଲ ନବକୋଠି ଟାଇପରେ ଅଛି ନା? ହଁ, ନବକୋଠି ଟାଇପରେ ଅଛି। ଏଇଟା ହଉଛି ଫୁଲ ବଡିଟା। ବ୍ଲାଉଜରେ ୱାର୍କ ବି ଆସବା। ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ। ଏଇଟା ଆସବା 7500। 7500 ଟଙ୍କା। ତାର ବାଦ ଆସିଗଲା ଦେଖୁନ୍, ଆଜି ତ ପୁରା ଏକ ସେ ଏକ କଲେକ୍ସନ ଆସି ଯାଇଛେ। ସାବିତ୍ରୀ ଲାଗି ଖାସ୍ ଆସିଛି ଦେଖୁନ୍, ସବୁ ଶାଢୀ। ଦେଖୁନ୍। ଏତାର ପ୍ରାଇସଟା? 6000ରେ ଆସବା। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଅଛି ତାଜମହଲ ଆଉ ନର୍ତ୍ତକୀ ପ୍ୟାଟର୍ନରେ। ଏଇଟା ହଉଛି ଆଁଚଲଟା ତାର। ତାର ଆଉ ବ୍ଲାଉଜରେ ୱାର୍କ ରହବା। ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ହଁ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା 6000ରେ ଆସବା। 6000 ଟଙ୍କାରେ। ତାର ବାଦ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ଏଇଟା ବି ସେ ଟେରାକୋଟା ବାଲା ଡିଜାଇନରେ ଅଛି। ଏଇଟା ମେରୁନରେ ମେହେନ୍ଦିର କମ୍ବିନେସନ। ଏଇଟାର ପ୍ରାଇସଟା? ଏଇଟା 7000ରେ ଆସବା। 7000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ତାର ବାଦ ପୁରା ନୂଆ କଲେକ୍ସନରେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଆଁଚଲଟା। ତାର ବ୍ଲାଉଜରେ ୱାର୍କ ରହବା ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏତାର ଫୁଲ ବଡିଟା ଦେଖିଦେମା। ଦେଖୁନ୍, କେତେ ୟୁନିକ୍ ଡିଜାଇନର ଶାଢୀଟି ଆସି ଯାଇଛେ ଯେ। ଆଉ ତାର ପ୍ରାଇସଟା କାଣା ରହୁଛେ? ଏଇଟା ଆସିଯିବା 9000ରେ। 9000 ଟଙ୍କାରେ ଟେମ୍ପଲ ଡିଜାଇନରେ ଅଛି ଦେଖୁନ୍। ଏଇଟା ଦେଖୁନ୍। ନବକୋଠି। ନବକୋଠିରେ। ଯେନ୍ଟା କି ସବୁବେଲେ ଫେମସ ଥିସି ଏଇଟା। ନବକୋଠି ଆଁଚଲ ବି ଦେଇଛେ। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 7000ରେ। 7000 ଟଙ୍କାରେ। ଏଇଟା ଗୋଟେ ବି ନବକୋଠି ଡିଜାଇନରେ। ଆଁଚଲ ବି ନବକୋଠି ଆଉ ବଡି ବି ନବକୋଠିରେ। ହଁ, ବ୍ଲାଉଜରେ ୱାର୍କ ରହବା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖ। ଆଉ ତାର ପ୍ରାଇସଟା? ଏଇଟା 7500ରେ ଆସବା। 7500 ଟଙ୍କା। ତାର ବାଦ ଦେଖୁନ୍, ହାତୀ ଡିଜାଇନ ଉପରେ ଗୁଟେ ଆସିଯାଇଛେ। ଶଙ୍ଖର ଏଇଟା ଆଁଚଲ ଅଛି ଦେଖୁନ୍। ହଁ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସଟା? 7000ରେ ଆସବା। 7000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା ଦେଖୁନ୍। ଫେନ୍ସି ବର୍ଡର ଉପରେ ଅଛି। ଆଁଚଲଟା ମୟୂର ଆଁଚଲରେ ଅଛି ନା? ହଁ। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା 6500ରେ ଆସବା। 6500। ଏଇଟା ଗୋଟେ ବି ନବକୋଠି ପ୍ୟାଟର୍ନରେ ଦେଖୁନ୍। ନବକୋଠି ପ୍ୟାଟର୍ନ ଟାଇପର ଅଛି, ସିଙ୍ଗଲ ବର୍ଡରରେ ଅଛି ଦେଖୁନ୍। ମାଛ ବର୍ଡରରେ। ଏଇଟା ହଉଛି ଆଁଚଲଟା ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା? ଏଇଟା 6500ରେ ଆସବା। 6500 ଟଙ୍କାରେ। ତାର ବାଦ ଆସିଗଲା ଏଇଟା ଗୋଟେ, ଏଇଟା ହଉଛି ଆଁଚଲ, ଏଇଟା ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା କାଣା ରହୁଛେ? ଏଇଟା ବି ଆସବା 6000ରେ। 6000 ଟଙ୍କାରେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନଟେ ପୁରା। ହଁ। ଏଇଟା ହଉଛି ଆଁଚଲ ଆଉ ଫୁଲ ବଡି। ଏଟାର ପ୍ରାଇସ୍? 6500ରେ ଆସବା। 6500। ଆଜି ଖାଲି ଭିଡିଓକେ ବିନା ସ୍କିପ୍ କରିକି ଦେଖୁନ୍। ଆଗକେ ଆଉ ବି ବହୁତ ବଢିଆ ବଢିଆ କଲେକ୍ସନ ଆପଣଙ୍କୁ ଦେଖବାର୍ କେ ମିଲିଯିବା। ଆଁଚଲଟା ଅଛି କଫି କଲରରେ, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? ଏଇଟା ଆସବା 6000ରେ। 6000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ମାଛ ବର୍ଡର ଉପରେ ଅଛି। ମାଛ ଡିଜାଇନ ବି ହେଇଛେ ଦେଖୁନ୍। ଆଁଚଲରେ ବି ମାଛ, ଫୁଲ ବଡିରେ ବି ମାଛ। ହଁ। ଏଇଟା ପ୍ରାଇସ୍ କାଣା ରହବା ଏଇଟା? ଏଇଟା ଆସିଯିବା 6500ରେ। 6500 ଟଙ୍କାରେ। ଇହାଦେ ଦେଖୁନ୍, ମୁଇଁ ଯେନ୍ ପିନ୍ଧିଛେଁ, ପୁରା ସେମ୍ ପ୍ୟାଟର୍ନ ଅଛେ ଇ ଶାଢୀଟା। ଯାହାକୁ ଦରକାର ଅଛି ଦେଖୁନ୍, ଚାର୍ ପିସ୍ ଆଭେଲେବଲ୍ ଅଛେ, ସାଙ୍ଗେ ସାଙ୍ଗେ ଅର୍ଡର କରବେ। ଦେଖୁନ୍, ନାନୀ ଯେନ୍ ଶାଢୀ ପିନ୍ଧିଛନ୍, ସେମ୍ ହେଇ ଶାଢୀ ହିଁ ଏ। ଆଁଚଲ ବି ଡବଲ ମୟୂରରେ ଅଛେ, ଏଇଟା ହଉଛେ ଫୁଲ୍ ବଡିଟା ଦେଖୁନ୍। ଏଟା 8500ରେ ଆସବା। 8500 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଦେଖବାର୍ କେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଗୁଟେ ୟେଲୋରେ ବ୍ଲୁର କମ୍ବିନେସନ ଆସିଗଲା ମୟୂର ଡିଜାଇନରେ। ଆଉ ତାର ପ୍ରାଇସଟା? ଏଇଟା ବି 8500ରେ ଆସବା। 8500। ତାପରେ ଡବଲ ସପ୍ଟା। ଡବଲ ଷ୍ଟାରରେ ଆସବା। ଆଞ୍ଚଲ, ଏଇଟା ହଉଛେ ଫୁଲ୍ ବଡିଟା। ଏଟାର ପ୍ରାଇସଟା? ଏଟା 9000ରେ ଆସବା। 9000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୁଟେ ଦେଖୁନ୍। ଏଇଟା ହଉଛେ ଆଞ୍ଚଲ। ଏଇ ସବୁ ଖାସ୍ ସାବିତ୍ରୀ ବ୍ରତ ଲାଗି ଆପଣମାନଙ୍କର ଲାଗି ଅନା ହେଇଛେ। ହଁ, ଏଇଟା ଆସିଯିବା 8500। 8500 ଟଙ୍କା। ତାର ବାଦ ସିଙ୍ଗଲ ଷ୍ଟାର ସପ୍ଟା। ଏଇଟା ହଉଛେ ଆଞ୍ଚଲଟା ବ୍ଲୁ କଲରର, ଆଉ ଏଇଟା ହଉଛେ ଫୁଲ୍ ବଡିଟା ଦେଖୁନ୍। ଏଟାର ପ୍ରାଇସଟା? 8500। 8500 ଟଙ୍କା। ଏଇଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଡିଜାଇନର ସପ୍ଟା ଦେଇଛେ। ଏଇଟା ହଉଛେ ଆଞ୍ଚଲ। ଆଉ ସପ୍ଟା ଡିଜାଇନ ତ ପୁରା ୟୁନିକ୍ ରହୁଛେ ଦେଖୁନ୍। ଆଉ ଏଟାର ପ୍ରାଇସଟା? 9500। 9500। ମିଲନ ଡିଜାଇନ। ହଁ। ନର୍ତ୍ତକୀ ପ୍ୟାଟର୍ନ ମିଲନ ଡିଜାଇନ ଆସିଗଲା। ଏଇଟା ହଉଛେ ଆଞ୍ଚଲଟା। ମାଛ ଧଡ଼ି ଉପରେ ବି ଅଛି। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 8000। 8000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ବର୍ଡର ଉପରେ ଅଛି। ଏଇଟା ଛୋଟ ଛୋଟ ଲାଇନ ସପ୍ଟା ଅଛି ନା? ହଁ। ଏଇଟା ହଉଛେ ଫୁଲ୍ ବଡିଟା। ଏଟାର ପ୍ରାଇସଟା? ଏଇଟା ଆସିଯିବା 7000। 7000 ଟଙ୍କାରେ। ତାର ବାଦ? ଦେଖୁନ୍, ବିଚିତ୍ରାପୁରୀର ବ୍ଲାଉଜ ପିସ୍ ବାଲା ଶାଢ଼ୀ। ଏଇଟା ବ୍ଲାଉଜ ପିସ୍ ବାଲା? ଏଇଟା ବ୍ଲାଉଜ ପିସ୍ ଅଛି। ଦେଖୁନ୍, ପ୍ରାୟ ବିଚିତ୍ରାପୁରୀରେ ତ ବ୍ଲାଉଜ ପିସ୍‌ରେ ଆସେ, ଏଥିରେ ବ୍ଲାଉଜ ପିସ୍ ବି ମିଲି ଯାଉଛେ। ଏଟାର ପ୍ରାଇସଟା କାଣା ରହବା? ଏଇଟା ଆସିଯିବା 6500ରେ। ସିଙ୍ଗଲ ଷ୍ଟାର ସପ୍ଟାରେ। ହଁ। ଆଉ ଏଇଟା ହଉଛେ ଆଞ୍ଚଲଟା, ଆଉ ଏଇଟା ହଉଛେ ଫୁଲ୍ ବଡି। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 8500ରେ। 8500 ଟଙ୍କା। ତାର ବାଦ ତିନ୍ ଲାଇନ ସପ୍ଟା ଅଛେ। ହଁ। ଏଇଟା ହଉଛେ ଆଞ୍ଚଲଟା ଡବଲ ମୟୂରରେ ଦେଖୁନ୍। ଆଉ ଏଇଟା ତିନ୍ ଲାଇନ ସପ୍ଟା ଦେଇକରି ସବୁ ସପ୍ଟା ଡିଜାଇନ ଅଲଗା ଅଲଗା ଅଛେ ଦେଖୁନ୍। ହଁ। ଏଟା ଆସବା 8500। 8500। ତାର ବାଦ ପିଙ୍କରେ ଷ୍ଟାର ସପ୍ଟା, ମେହେନ୍ଦି କଲର କମ୍ବିନେସନ। ଏଇଟା ହଉଛେ ଫୁଲ୍ ବଡିଟା, ଏଟାର ପ୍ରାଇସଟା? ଏଇଟା ଆସବା 9500। 9500। ଏଇଟା ଗୋଟେ ଦେଖୁନ୍, ପ୍ୟାରଟ ଗ୍ରୀନ ଟାଇପର ଅଛେ। ସାଇନିଂ କଲରରେ ପୁରା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା, ଏଇଟା ହଉଛେ ଫୁଲ୍ ବଡି, ପୁରା ପାଟ ଭଳିଆ ସାଇନ୍ ଆସୁଛେ ନା? ହଁ। ଏଇଟା ଆସିବା 7800। 7800 ଟଙ୍କା। ଦେଖୁନ୍। ଅରେଞ୍ଜରେ ଅଛି। ଅରେଞ୍ଜରେ ମେହେନ୍ଦିର କମ୍ବିନେସନ ଅଛେ। ଆଉ ସବୁ ହୋଲସେଲ ପ୍ରାଇସରେ ମିଲି ଯାଉଛେ ନା? ହଁ। ଏଇଟା ବି ଆସବା 8500। 8500 ଟଙ୍କା। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଚାର ବର୍ଡର, ଏ ଛଅ ବର୍ଡର ସିଙ୍ଗଲ ସପ୍ଟା। ହଁ। ଆଉ ତାର ପ୍ରାଇସଟା କାଣା ରହବା? ଏଇଟା 7000 ଆସବା। 7000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପୁରା ନୂଆ ଡିଜାଇନର ସପ୍ଟା ଦେଇଛେ। ଏଇଟା ଗୋଟେ ନୂଆ ଡିଜାଇନର ସପ୍ଟା ସାଙ୍ଗେ ଆସି ଯାଉଛେ। ଏଇଟା ହଉଛେ ଆଞ୍ଚଲଟା, ଏଇଟା ହଉଛେ ଫୁଲ୍ ବଡିଟା। ଆଉ ତାର ପ୍ରାଇସଟା? ଏଇଟା ଆସିଯିବା 8300ରେ। 8300 ଟଙ୍କା। ଏଇଟା ଗୋଟେ ଦେଖୁନ୍। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ ଲାଇନ ସପ୍ଟା ଅଛେ ଏଥିରେ। ହଁ। ଆଉ ଏଇଟା ହଉଛେ ଫୁଲ୍ ବଡିଟା। ଏଇଟାର ପ୍ରାଇସଟା? ଏଇଟା ଆସିବା 8000ରେ। 8000 ଟଙ୍କାରେ। ଏଇଟା ଗୋଟେ ମିଲନ ଡିଜାଇନ। ଦେଖୁନ୍। ଏନେ ବ୍ଲାଉଜ ପିସ୍ ବି ଆସିଯିବା। ଇ ମିଲନରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ, ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଏଇଟା ମିଲନ ଡିଜାଇନର ବହୁତ ସୁନ୍ଦର ଶାଢ଼ୀଟି ଆସିଯାଇଛେ। ତାର ପ୍ରାଇସଟା? ଏଇଟା ଆସବା 10,500ରେ। 10,500 ଟଙ୍କା। ତାର ବାଦ ଦେଖୁନ୍, ଏଇଟା ଗୋଟେ, ଏଇଟା ଅଛି ରେଡ କଲରର ଆଞ୍ଚଲ, ଆଉ ଏଟା ଫୁଲ୍ ବଡିରେ ଦେଖୁନ୍। ଆଉ ତାର ପ୍ରାଇସଟା? ଏଇଟା 8500ରେ ଆସବା। 8500 ଟଙ୍କାରେ। ତାର ବାଦ ଏଇଟା ଅଛି ପର୍ପଲ କଲରରେ। ହଁ। ପର୍ପଲରେ କଫିର କମ୍ବିନେସନ ଦେଖୁନ୍। ଆଉ ସପ୍ଟା ବି ପୁରା ନୂଆ ଡିଜାଇନର ଦେଇଛେ ଦେଖୁନ୍। ଆଉ ତାର ପ୍ରାଇସ୍? ଏଇଟା 8500ରେ ଆସବା। 8500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, 999ରେ ସପ୍ଟା ଦେଇଛେ। ଟ୍ରିପଲ ସପ୍ଟା ସାଙ୍ଗେ ଏଇଟା ପର୍ପଲ କଲର ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଇ ଶାଢ଼ୀ ତ ଦେଖଲେ କି ବୁକିଂ ହେଇଯିବା, ଏତେ ସୁନ୍ଦର କଲେକ୍ସନଟେ ଏଇଟା ଅଛି ଯେ। ଆଉ ତାର ପ୍ରାଇସଟା କାଣା ରହେବା? ଏଇଟା ଆସବା 8500ରେ ଆସବା। 8500 ଟଙ୍କାରେ ଏଇଟା ମିଲି ଯାଉଛେ। ଦେଖୁନ୍, ଯେନ୍ ମାନେ ବି ଅନଲାଇନ ଅର୍ଡର କରୁଛନ୍, ତ ଆମର୍ ପାର୍ସଲଟା ଦେଖୁନ୍ ଏନ୍ତା ପୋଷ୍ଟାଲରେ ଯାଉଛେ, ନିହେଲେ delhivery.com କୋରିୟରରେ ଯାଉଛି। ଆପଣ ମାନେ କିଛି ବି ନାଇଁ ଡରବେ, ଅଲ୍ ଓଭର ଇଣ୍ଡିଆ ସବୁଆଡେ ଡେଲିଭରି ହଉଛେ। କିଛି ବି ଟେନସନ ନାଇଁ ନେଇକରି ଅର୍ଡର କରବେ। ଆଉ ଯଦି ବି ଆପଣଙ୍କର ପାଖକେ ପାର୍ସଲଟା 3ରୁ 4 ଦିନ ଭିତରେ ଓଡ଼ିଶା ଭିତରେ ନାଇଁ ପହଞ୍ଚିଲା, ଆମେ ପଇସା ରିଫଣ୍ଡ ବି ଦେବାର୍ କେ ରାଜି ଅଛୁ। ଆଉ ଓଡ଼ିଶା ବାହାରକେ 5-6 ଦିନ ଲାଗି ଯାଉଛି। ଦେଖୁନ୍, କିଛି ଟେନସନ ନାଇଁ ନେଇକରି ଅର୍ଡର କରବେ। ଆମର ପୁରା ଅଲ୍ ଓଭର ଇଣ୍ଡିଆ ଯାଉଛେ ପାର୍ସଲ। ଦେଖୁନ୍, ବହୁତ ସାରା ପାର୍ସଲ ମାନେ ରେଡି ହେଇକିରି ଅଛେ, ଆହୁରି ବି ରେଡି ହେବାର ଅଛି। ଦେଖୁନ୍। ଆଉ ଦେଖୁନ୍, ଆପଣ ମାନେ ଯଦି ସମ୍ବଲପୁରର ମା ଘଣ୍ଟେଶ୍ୱରୀ ହ୍ୟାଣ୍ଡଲୁମ୍ କେ ଭିଜିଟ କରୁଛନ୍, ତ ଇନୁ ଆପଣ ମାନେ ସବୁ ଟାଇପ ର କଲେକ୍ସନ ପୁରା ଲୋଏଷ୍ଟ ପ୍ରାଇସ ରେ ପାଇପାରବେ। ପାଇପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟେ ପସନ୍ଦ ଆସଲା ନା ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।